ଯଦି ଜଣେ ଲୋକ ଜଙ୍ଗଲକେ ଯିବୁ, ଆଚ୍ଛା। ତ ବାଘ ଖାଇଲେ ଗଲା କି ଭାଲୁ ଖାଇଲେ ଗଲା। ଯଦି ଦୁଇ ଜଣ ଯାଇଛ ବୋଲେ କେନ୍ତା କରବ? ଟିକେ ଆୟ ଉପରେ ମିଲସି ରେ ବା। ଆର୍ ଯଦି ତିନ୍ ଜଣ ଯାଇଛ ବୋଲେ କେନ୍ତା କରବ? କିଛି ଅସୁବିଧାରୁ ସୁବିଧା ହେସି। ଯଦି ବି ଅସୁବିଧା ପଡ଼ିଯିବା, ଜଣେ ଲୋକ ମରି ବି ଯିବା, ଦୁଇ ଜଣ ବୁହି କରି ବି ଆନବେ। ଆମ୍ବୁଲାନ୍ସ ନା ଆନି କରି ପିପେଲ ପଦର ନା ପକାବେ। ଉଇ, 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 ଉଇ। ହେଲେ ବାବୁରେ, ଆଗୋ ଧନ୍ୟ ମହିମାରେ କାମନିତା। ହଁ, ହଁ। ଇ କେତେ କାଲୁ ବସି ଗଢ଼ିଲା ଧାତା। କେତେ କାଲୁ ବସି ଗଢ଼ିଲା ଧାତା। ଆଜି ତା ରୂପ ଦେଖି ହେଲି ବାଇ। ଆଜି ତା ରୂପ ଦେଖି ହେଲି ବାଇ। ଆଜି ତା ରୂପ ଦେଖି ହେଲି ବାଇ। ଦେବ କାହାକୁ ଦେବ କାହାକୁ କେତେ ମୁନି ନାରାୟଣ। ଇ ଦୂତୀକୁ ମନ କଲେ ସୁମନ ନନ୍ଦନ ନନ୍ଦନ। ବାବୁ, ହେଲେ ଆଜି ଗଲା ରାତି ସପନଟେ ଦେଖିଲି। ଏ ବୁଆ। ସେ ସପନ ଦେଖିଲା ବେଲେ ତ ମୋର ମନଟା ପୁରା ମୁଟେ ଠିକ ନାଇଁ ଲାଗୁଛି ବୋ। ଓଏ ବୋ, ତୁମେ ଯଦି ସପନ ଦେଖିଛ, ହଁ। ତୁମକୁ ଯଦି ଭଲ୍ ନାଇଁ ଲାଗବା, ହଁ। ବେଲେ ତୁମେ କେନ୍ତା ସପନ ଦେଖିଛ ଆଉ କାଣା କହେମି? ନାଇଁ କବ। ତୁମକେ କେନ୍ତା କେନ୍ତା ଲାଗୁଛେ ଯେ ସେ କଥା କେନ୍ତା ଲାଗୁଛେ ଯେ କାଣା କହେମି ବୋ? କାଏଁ, କାଣା କହେବୁ? ମୋର ହାତର ଛିର୍ ମାନେ ଘିଚଲା ଘିଚଲା ଏନ୍ତା ଲାଗୁଛେ। ହେଟା ତୋତେ ପାରାଲିସ୍ ହେବା ଲାଗି ସିଷ୍ଟମ ଧରଲେ ଆନ। ତାପରେ କାଣା ହଉଛେ ଜାନୁଛୁ? କାଣା ହଉଛେ? ମୋର ଛାତି ତ ପୁରା ଧକ୍ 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 କରୁଛେ। Heart problem, heart problem. ଆର୍ କାଣା ହେଇଛେ ଜାନୁଛୁ? କାଣା ହେଇଛେ? ମୋର ଗୋଡ଼ ହାତ ମାନେ ବସି ଗଲା ଏନ୍ତା ଲାଗୁଛେ। ଏ ବା, ତୋତେ ବାଥ ହେଲାନ ରେ ପିଲା, ଆର୍ ତୁଇ ନାଇଁ ହଉନ, ନାଇଁ ବାଚୁନ। ସେ ସୁଶୀଲା ଭରା ସକ୍ରିୟା। ହଁ, ହଁ। ଏବଂ ବିଲାସ। ଆଚ୍ଛା, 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 ଆଚ୍ଛା। ଇନ ମୋର ଭଉଣୀ ଗୋଟେ ବି ଆଇଛନ୍। ତୁମର ଭଉଣୀ ବି? ବିଲାସ। କୁମାରୀ। ତା ସାଙ୍ଗେ ସାଙ୍ଗେ ଆମର କୁମାରୀ ମା। ଅଶେଷ କଲ୍ୟାଣ। ତାଙ୍କର ଅଶେଷ କଲ୍ୟାଣ ହଉ ବୋଲେ ଦେଖବା। ହରି ହରି ବୋଲ। ତାଙ୍କୁ ପ୍ରଭୁ ଶିବ ଶଙ୍କର 100 ବର୍ଷ ଆୟୁଷ ଦିଅନ୍ତୁ ବୋଲେ ଦେଖବା। ହରି ବୋଲ। ତାଙ୍କୁ ମା ଛତ୍ରକାଳୀ ଛତ୍ର ବାହାର କରି ରଖିଥାନ୍ତୁ ବୋଲେ ଦେଖବା। ହରି ହରି ବୋଲ। ବୋଲ ରାଧା କୃଷ୍ଣ କି ଜୟ। ଏହିପରି ଶିବ ସେବାରେ ମନ ଧ୍ୟାନ ଥାନ୍ତୁ ବୋଲେ ଦେଖବା। ରାଧେ ରାଧେ। ପ୍ରେମ ସେ ଦେଖବା। ରାଧେ ଶ୍ୟାମ। ହେଲେ ବାବୁରେ, ତ ଯାହା ଲାଗୁଛେ କାଣା କହେମି ରେ ବାବୁ? କଣା କହେବ? ନାଇଁ, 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 ହେଟା ନାଇଁ ହେଇପାରେ। ଇ ଦିନେ ବି ତ ନାଇଁ ଭାବିଥିଲି ଗା। କାଁ ହେଲା ଯେ? ହେଲା ଯେ ବୋଲସୁ। ହଁ, ହଁ। ମତେ ଏନ୍ତା ହେବା ବୋଲି ସତେ ଗା। ମୁଖୀ, ପିଲା ମାଲା ହୋ ଏନ୍ତା ବୋଇଲେ। ହଏ, ହଏ, ହଏ। ଓଏ ବୁଆ। ଦିନେ ବି ତ ନାଇଁ ଭାବିଥିଲି ଗା। ଇ ମତେ ଛାଡ଼ି ଚାଲି ଯିବୁ ବୋଲି ଗା। ସଜନୀ। ତୁଇ ତ ମୋର ପହେଲା, ପହେଲା ପ୍ୟାର ଗା। ସଜନୀ। ତୁଇ ତ ମୋର ପହେଲା, ପହେଲା ପ୍ୟାର ଗା। ଆଚ୍ଛା, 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 ଆଚ୍ଛା। ଏ ବାବୁ, କେନ୍ତା କଲେ ସେ ମୋର୍ ମାଇକେ ପାଇପାରମି ବୋ? କାଣା ପିଆବ? ପିଆବାର କଥା ନାଇଁ ସେ। କାଣା ସେ କହେଲ? କେନ୍ତା କଲେ ସେ ମୋର୍ ମାଇକେ ପାଇପାରମି? ଦେଖ ବାପା। ହଁ। ନିଜର ଉପାୟ ନିଜେ କରବାର ପଡସି। ବୋଇଲେ କେନ୍ତା କର୍ମା ସେ? ପରର ବୁଦ୍ଧି ହେଲା କୁକୁର, ନିଜର ବୁଦ୍ଧି ହେଲା ଠାକୁର। ଏକ ହୋଇ ବନେ ପଶିବ ନାହିଁ, ଜଣେ ମଣିଷର ଗମନ ନାହିଁ। ହଁ, ହଁ। ହେଲେ ଯଦି ଜଣେ ଲୋକ ଜଙ୍ଗଲକେ ଯିବୁ, ବାଘ ଖାଇଲେ ଗଲା କି ଭାଲୁ ଖାଇଲେ ଗଲା? ଗଲା ରେ ବା। ହେଲେ ଆମର ଛୁଆ ଦିନର ସାଙ୍ଗଟେ ଅଛନ୍। କିଏ ବୋ? ଛୁଆ ଦିନର ସାଙ୍ଗ ବେଲେ କିଏ ବୋ? ଛୁଆ ଦିନର ସାଙ୍ଗ ବେଲେ ସେ ଆମର ଦୂତୀ ସଜନୀ କେ ନାଇଁ ଜାନୁ? ଏ ବା, ଅଛନ୍ ତେ। ହଁ? ଅଛନ୍ ତେ। ହଏ ବା, ଦୁଇ ପିଲାର ମା ହେଇଛନ୍, କେନ୍ତା କରି ନାଇଁ ଥିବେ? ତ ହେନ୍ତା କଥା ହେସି ଯେ। ଦୁଇ ପିଲାର ମା ହେଇଗଲେ ନ? ହଁ, ଦୁଇ ପିଲାର ମା ହେଇଛନ୍, ନାଇଁ ଥିବେ? ଅଛନ୍ ତେ। ନାଇଁ ଥିବେ କେ ବୋ? ବୁଆ, ଦୂତୀ ବେଲେ ମତେ ଖୁବ୍ ହେନ୍ତା ଲାଗ୍ସି ବୋ। କେନ୍ତା ଲାଗ୍ସି ଯେ? ବୁଆ, ଛୁଆ ଛୁଆ ଥିଲୁ, ସେମାନେ ଛୁଆ ଥିଲେ, ମୁଇଁ ଛୁଆ ଥିଲି। ହଁ। ଯେତେବେଲେ ମୁଇଁ ଗଛକେ ଚଢ଼ି ଯିମି ବେଲେ ମୋର୍ ପେଟ୍‌କେ ଘିଚି ଦେବେ, ଦନ୍ଦ ହେଇଯିମି, ଏ କଥା। କେନ୍ତା ଛୋଟ ବେଲର କଥା ବୋ। ହଁ, ହଁ। ହେଲେ ବାବୁ, ହଁ। ହେଲେ ସଜନୀକେ ଡାକମା। ଡାକମା, ମୁଖୀ। ଡାକମା, କେନ୍ ଛୋଟ ନା ଯିମା କି ବଡ଼ ନା ଯିମା? ମୁଖୀ ବୟା ବୋ। ଏ ଦୂତୀକୁ ମନେ ଚିନ୍ତା ଗୋ, ଦୂତୀକୁ ମନେ ଚିନ୍ତା କରିଛି ଘନି ଦୂତୀ ତା ରୂପ ଦେଖି। ଅଗେ ବଦନ ଶରଣ, ଅଗେ ବଦନ ଶରଣ, ମୋର ଇ ଯଖୀ ଗୋ, ଆସ ମୋର ଦୂତୀ। ଆସ ମୋର ଦୂତୀ ଗୋ, ଆସ ମୋର ଦୂତୀ। ଦୂତୀକୁ ମନେ ଚିନ୍ତା, ଦୂତୀକୁ ମନେ ଚିନ୍ତା। ଦୂତୀକୁ ମନେ ଚିନ୍ତା, ଦୂତୀକୁ ମନେ ଚିନ୍ତା କରିଛି ଘନି ଦୂତୀ ତା ରୂପ ଦେଖି। ଦିନେ ମୁଁ ଗଲି ସଖୀ ଲୋ, ଦିନେ ମୁଁ ଗଲି ସଖୀ। ଦିନେ ମୁଁ ଗଲି ସଖୀ ଲୋ, ଦିନେ ମୁଁ ଗଲି ସଖୀ। ଯମୁନା ଜଲେ। ଯମୁନା ଜଲେ ଆସ ଝଟକି। ହେଲେ ବାବୁ, କେନ୍ତା କଲେ ଆମର ସଜନୀ ଆଇବେ? ଟିକେ ରସରେ ସାରି ରହୁ। ଇକେନେ ଛାଡ଼ି ଗଲା ଛାଡ଼ି, ଇ ଗଲ ଗୋ ସୁନା ଦୂତୀ ଗୋ ମୋର। ଦୂତୀ ଗୋ, ଇ ଚାରି ଦିଗ ଲାଗୁଛେ ଅନ୍ଧାର ଗୋ ସୁନା ଦୂତୀ ଗୋ ମୋର। ହେଲେ ବାବୁ। ଢୋଲ ଦିଅ, ଢୋଲ ଦିଅ, ଢୋଲ।